ལ་དྭགས་ཨེགས་པྲེས་གཟིགས་མོ་པ་ལྷན་རྒྱས་ལ་ཇུ་ལེ་ཨས་ལམ་ཨ་ལེ་ཀུམ། ཀ་ཟུག་ལ་དྭགས་ཨེགས་པྲེས་བརྒྱུད་དེ་ཉེ་ཞ་ལ་དྭགས་སི་སྐད་དི་ནང་ལ་དྭགས་སི་གནས་ཚུལ་སྣ་ཚོགས་ཀུན་གཟིགས་ར་ཕུལ་ཅེས་སི་ངས་བརྩོན་འགྲུས་ཅོ་ཡོད། གཞན་ཏེ་ནེ་ཀ་ཟུག་ཉེ་ཞ་ཚང་མ་ཐུགས་རྒྱུས་སུ་ནོག། ཏེ་ནེ་ང་ཏང་ཤམ་ལྗོངས་སི་ནང་ཏེ་ནེ་མདང་དེ་རིང་དུས་པའི་ནང་ང་ཏང་ཅུ་ལི་མེན་ཏོག་ང་ཏང་བར་རིན་ཡོད་དེ་ནོག། ཏེ་ནེ་དག་མ་ཅིག་ཁྱེར་ཏེ་ན་ང་ཏང་གཞན་ཡང་ཏེ་ནེ་ཀ་ཟུག་ཁྱེར་ཏེ་ན་ང་ཏང་ First Ladakh Organic Village ཧ་ལ་ལེ་ཀ་བོ་ང་ཏང་ཏེ་ནེ་ང་ཏང་ཡོད་ཁན་ཏེ་ནེ་ཀ་བོའི་ནང་ང་ཏང་འདྲེས་མ་ལུད་མེད་ཁན་འདྲེས་མ་ཡང་ང་ཏང་པེས་ཊི་སའིཌ་ཙོགས་མེད་ཁན་ཏེ་ཟུག་ང་ཏང་ཡུལ་མ་དང་པོ་ཁོ་རང་ཁྱེར་ཏེ་ན་ང་ཏང་དག་མ་ཅིག་ང་ཏང་ཡུལ་བོ་ཨིན་ནོག་ཟེར་ཏེ་ང་ཏང་ཚང་མ་ཏེ་ནེ་གཞན་མཁྱེན་མཁྱེན་པ་ཡོད་འགྲོ། ཨིན་ནའང་ཏེ་ནེ་ First Organic Village པོ་ཁྱེར་ཏེ་ན་ང་ཏང་དག་མ་ཅིག་ཨིན་ནོག། ཏེ་ནེ་ང་ཞ་དེ་རིང་དག་མ་ཅིག་ནེ་ཞུན་ཅིག་དང་ཨིན་ནོག་ཐོག་པའི་ཀ་ཞིབ་གསལ་བྲིས་ཅེས་སི་མིང་ན་ཏེ་ནེ་ང་ཞ་ཉམ་པོ་དག་མ་ཅིག་གི་ང་ཏང་འགོ་པ་བཞུགས་ཏེ་ཡོད། ཏེ་ནེ་འགོ་པའི་ཀ་ན་ང་ཞའི་བྲིས་ཅེས་སི་བརྩོན་འགྲུས་ཅོ་ཨིན་ཀ་ས་ལེ། ཏེ་ནེ་ཀ་ཟུག་དག་ས་ང་ཞ་ཉམ་པོ་ཏེ་ནེ་དག་མ་ཅིག་གི་འགོ་པ་སྐུ་ཞབས་བསྟན་འཛིན་དོན་གྲུབ་བཞུགས་ཏེ་ཡོད་ལེ། ཏེ་ནེ་འགོ་པ་སྐུ་མདུན་ནི་ཀ་ན་ངའི་བྲིས་ཅེས་སི་བརྩོན་འགྲུས་ཅོ་ཨིན། ཏེ་ནེ་གཞན་ང་ཏང་དག་མ་ཅིག་པོ་ཁྱེར་ཏེ་ན་ First Ladakh Organic Village ཧ་ལ་ལེ་ང་ཏང་ཡུལ་ཁག་ང་ཏང་ཨོར་གེ་ནིག་ཡུལ་ཁག་དང་པོ་རང་ཨིན་ནོག་ཟེར་ཏེ་ཞུ་རུག། ཏེ་ནེ་ཏེའི་སྐོར་ལ་ཀ་ཟུག་ཞིག་མོལ་ལེན་ཉེ་རང་ཀ་ས་ལེ། ཏེ་ནེ་གཟིགས་མོ་པ་ལྷན་རྒྱས་ཚང་མ་ལ་ཇུ་ལེ། ང་འགོ་པ་དག་མ་ཅིག། ཏེ་ནེ་ཚང་མ་སང་སྔོན་ལ་ད་ཉེ་ཞ་འི་ཚགས་པར་པ་འི་ཀ་སྐྱོད་དེ་ཁྱེར་ནང་དྲི་བ་དྲི་ཡ་མཛད་ཅེས་པ་ཐུགས་རྗེ་ཆེ། ཏེ་ནེ་ང་ས་དེ་ན་ཞུ་ཉ་ལེ་དག་མ་ཅིག་པོ་ཁྱེར་ནང་ 2008 རང་ཨིན་ན་ཁྱེར་ནང་ཨ་ཟུག་གུ་ཡུལ་དང་པོ་རང་ནོག་ལ་དྭགས་སི་ནང་ཁྱེར་ནང་གའོ་ཁྱེར་ནང་ད་པིའོར་ཨོར་གེ་ནིག་སི་ཊཱརཊ་ཅོས་ལེ། ཏེ་ནེ་ 8 རང་ད་ 12 རང་ཨིན་ན་ཨེ་ནེ་ཧིས་ཧོ་ལི་ནེས་སྐྱབས་མགོན་ཆེ་ཚང་རིན་པོ་ཆེ་མཆོག་གི་ཕྱག་བཟང་པོ་ན་ཁྱེར་ནང་ཏེ་ནེ་དེ་ཙ་ན་ CHC ཀ་རིག་འཛིན་དཔལ་འབར་སྐུ་མདུན་བཞུགས་སེ་ཡོད་པིན། ཏེ་ཊེམ་མི་ཀ་ཁྱེར་ནང་ང་ཏང་ First Organic Village ཨ་ཟུག་གུ་འགོ་འཛུགས་ལྷན་མཛད་མཛད་དེ་ནོག་ལེ། ཏེ་ནེ་ལག་བག་ད་དག་ས་ལོ་ཏག་རི་བན་ཏག་རི་བན་ལོ་ 13 ཅིག་ཆ་ཁྱེས་ཨིན་ནོག་ག་ལ་ལེ། ཏེ་ནེ་ཏེ་ནང་ཨོར་གེ་ནིག་པི་ནང་གོ་མེག་ལོ་གཉིས་གསུམ་ང་ཞ་མ་དཀའ་ལས་སོང་ང་ལེ། ཅི་ཟེར་ན་ཁ་ཏོ་གོ་མ་ཕར་ཊི་ལའི་ཟར་ས་བིག་མང་རེ་བཀོལ་ལེ་ནོག་ང་ཏང་ལེ། ཏེ་བོ་སོང་པ་སང་ཞིང་གུན་མལ་མལ་ཡོང་ཅེས་ཏེ་ང་ཏང་ཏེ་ཚང་མ་མང་སེ་རྒྱ་ལ་སྟོན་ཐོག་ང་ཏང་མི་ཐོབ་ཅེས་པ་ལོ་གཉིས་གསུམ་གཅིག་གཉིས་གསུམ་ཙོགས་པ་དཀའ་ལས་ཤར་རུག་ལེ། ཏེ་སྟིང་ནེ་མ་ན་ཡང་བདེ་མོ་ནང་རྒྱ་ལ་ནང་གཟུགས་པོ་ཕན་པོ་ང་ཏང་ལེ། ཨིན་ནི་ད་ཇེ་སེ་ཀི་ང་ཏང་ཅིས་མི་ན་ནོག་ཞུ་ན་ཀ་ཏོ་ཇེ་སེ་ཀི་ང་ཏང་བག་བིཊ་ང་ཏང་ལེ་ནས་གྲོ། ཏེ་ནེ་ང་ཏང་ལེ་ཡང་ཁྱེར་ན་ཕུ་རུ་ཊི་ཐོག་ན་ལེ་ཉེ་རང་ང་ཏང་གཟིགས་སེ་ན་ནོག་ཨ་ན་སྟར་ཀ་འདུག་ག་ལེ། མི་རབས་གཉིས་གསུམ་ཆ་ཁན། འི་ཀ་ང་ཏང་ཅུ་ལི་མེན་ཏོག་ཀྱི་ལ་ཧལ་མན་ཅུ་ལི་ཨིན་ནོག་ལེ། སུ་ཀ་ཟེར་ནེ་ཀྱག་ལེ། ཏེ་ནེ་ང་ཏང་ཡང་སྐད་གྲགས་ཅན་ཕུ་རུ་ཊི་ཅིག་ཅིག་ང་ཏང་ལག་རྩེ་དཀར་པོ་ནོག་ལེ། ཏེ་ན་ཙོགས་ལ་འི་ཅེ་རི་ལག་སུག་ཟེར་ནོག་ལེ། ཏེ་ནེ་འི་ཀ་རྒུན་ཨིན་ནོག་ལེ། ཏེ་ན་ཙོགས་ལ་ང་ཏང་ཨ་ལུ་བོ་ཁར་ཟེར་ནེ་ཡོད་དེ་ནོག་ལེ། ཏེ་ན་ཙོགས་ལ་མ་ན་ཕུ་རུ་ཊི་འདྲ་མི་འདྲ་མང་པོ་ཡོད་དེ་ནོག་ཡ་ལེ། ཏེ་ཀུ་ཤུ་ཙ་ཡིག་ཞིག་རྒྱ་ལེ་ཆ་མེད་ཅེས་ཟེར་ན་ཚད་མང་པོ་ཆ་ཁན་བོ་ཅེས་ཟེར་འདུག་ག་ལེ། ཏེ་ནེ་ཏེ་ན་ཙོགས་ལ་ང་ཏང་ཞིང་པ་པང་ནི་ཡང་སོད་མེ་ཐོག་ན་མ་ན་རྒྱ་ལ་བ་ད་ནོག། ཨིན་ནི་ཡང་དག་མ་ཅིག་ཏེ་ན་ཅིག་ཅིག་ཡང་མ་ན་ང་ཏང་ལེ་སྐད་གྲགས་ཅན་ནང་མ་ན་རྒྱ་ལ་ཨ་ཟུག་གི་ནོག་ང་ཏང་ཚང་མ་རྒྱུས་ས་ང་ནོག་ཁྱེར་ནང་ཏར་བུ་ཛ་ང་ཏང་ཝ་ཊར་མེ་ལོན་ཞུ་ནོག་པ། ཏེ་བོ་ཁྱེར་ནང་མ་ཞིམ་པོ་མངར་མོ་ནང་མ་ན་ཏེ་ཀ་ཆག་ལས་མ་ན་ཨ་མ་ལེ་ཚང་མ་རྒྱ་ལ་མཛད་ད་ནོག། ཨིན་ནི་མ་ན་ང་ཏང་ཏེ་ཨོར་གེ་ནིག་མཛད་དགོས་ཤེས་པོ་ང་ཏང་ལེ་དག་ས་ཁྱེར་ནང་ང་ཏང་ UT ཨེཌ་མི་ནིས་ཊྲེ་ཤན་ནི་སང་ང་ཏང་ཆག་ལས་རྒྱ་ལ་མཛད་དེ་ཡོད་དེ་ནོག། ཏེ་ནེ་ལ་དྭགས་གང་པོ་ང་ཏང་པིའོར་ཨོར་གེ་ནིག་ཅོ་ཨིན་མོལ་ལེ་ཞལ་ཏ་སལ་ཨིན་ཡོད་དེ་ནོག། ཏེ་ཕི་ཡ་ང་ཏང་ནང་དག་མ་ཅིག་པོ་ཁྱེར་ནང་དང་པོ་གའུང་པོ་ནོག་ལེ། གའོ་ཁྱེར་ནང་ང་ཏང་ཨོར་གེ་ནིག་བི་ལེཇ་ཟེར། ཏེ་ན་ཕི་ཡ་ང་ཏེ་ན་ནང་རེལ་ཏེ་སྤེ་ར་ཅིག་ཅིག་དོ་ཞུ་བ་ཕུལ་ཨིན་ན་ལེ། ང་ཏང་ CC སབ་སོགས་པའི་ང་ཏང་ UT ཨེཌ་མི་ནིས་ཊྲེ་ཤན་ཚང་མ་ཁྱེར་ནང་ད་ང་ཏང་པིའོར་ཨོར་གེ་ནིག་ད་མཛད་མཛད་ན་ཉམ་པོ་ང་ཏང་དག་མ་ཅིག་མ་ན་སྐད་གྲགས་ཅིག་ནོག་ལེ། ཕ་ཏིང་ཅུ་ལི་ལག་རྩེ་དཀར་པོ་སྟར་ཀ་ཏེ་ར་ཙོགས་ལ་མ་ད་ཕུ་རུ་ཊི་འདྲ་མི་འདྲ་མང་པོ་ཡོད་དེ་ནོག་པ་ཡ་ལེ། ཏེ་ཚང་མ་མར་ཀེ་ཊིང་ཅིག་ང་ཏང་ལེ་རྒྱ་ལེ་སྐྱོད་ན་ཁྱེར་ནང་ང་ཏང་ཚང་མའི་ཕི་ཡ་མི་སཱལ་ཅིག་ཧ་ལ་ལེ། ཏེ་ནེ་འི་ཟུག་ཅིག་ཆ་ཅེས་འདུག། ཏེ་ཕི་ཡ་ང་ཏང་མ་ན་མར་ཀེ་ཊིང་པོ་རྒྱ་ལེ་མཛད་དགོས་ཤེས་པོ་མ་ཁག་ཅན་འདུག། ཏེ་ན་ཕི་ཡ་ང་ཏང་རི་ཀུ་ཨེསྚ་ཕུལ་ཨིན་ཉེ་ཞ་ཚགས་པར་པར་བརྒྱུད་དེ་ཧ་ལ་ལེ། ཏེ་ཕི་ཡ་ཁྱེར་ནང་ང་ཏང་དག་མ་ཅིག་གི་གའུང་ཙོགས་ལ་སྤེ་ཤལ་ལི་ཧ་ཏིག་ཅིག་གཉིས་ཙོགས་ཤིག་གི་ཁྱེར་ནང་བིལ་ཀུལ་ལི་མ་ན་ཙ་པིག་ཞིག་གི་བདེ་མོ་ཆེ་ང་ཏང་ལེ་སི་ཊི་ཙོགས་ཤིག་ན་ཨ་ཟུག་སྐབས་ཤིག་ས་ལེ་རྒྱ་གེག་ས་ལ་མ་ཐུགས་རྗེ་བཀའ་དྲིན་སྐྱོད་དོག་བསམ་སྟེ་ཨ་ཟུག་རག་ལེ། ཏེ་ནེ་ཡོང་ཅེས་ཅན་ནི་ཐོ་རེ་ 15 ཏ་རིག་ག་ཨོ་ནོ་རེ་བལ་ LG སབ་ཏེ་ནེ་ང་ཏང་ CC སབ་ MP སབ་ཁོང་ང་ཏང་མེན་ཏོག་སྟན་མེ་ཅུ་ལི་མེན་ཏོག་སྟན་མེ་དགའ་སྟོན་ནི་ནང་ཐུགས་ས་མཛད་ཅེས་ནོག། ཏེ་ནེ་ཁོང་ཏེ་ཙ་ན་ང་ཅག་སང་ཞུ་བ་ཕུལ་ཅེས་ཨིན། ཨིན་ནི་ཏེ་ན་ན་ཉམ་པོ་མང་པོ་ང་ཡང་ ཀ་ས་ཨིན་ན་ངས་ཅེས་སི་བརྩོན་འགྲུས་ཅོ་ནི་གཞན་ཏེ་ནེ་ང་ཏང་ལ་དྭགས་སི་ནང་གོ་མ་གོ་མ་ང་ཏང་མི་ཡུལ་ནི་ནང་ཏེ་ཟུག་བསམ་པ་ཡོད་ཚུག་ཧ་ལ་ལེ། ཀ་བོ་ཁྱེར་ཏེ་ན་ང་ཏང་འི་ཀ་ ཨ་ལུ་བོ་ཁར་ཙོགས་མ་ན་ཆགས་སེ་ན་ཧེ་ཟེར་ཁན་ཙོགས་ཤིག། ཏེ་ནེ་ཝ་ཊར་མེ་ལོན་ང་ཏང་ཏར་བུས་ཆགས་སེ་ན་ཧེ་ཟེར་ཁན་ཙོགས་ཤིག། སོ་པད་ཏེ་ནེ་ང་ཏང་དག་ས་ཉེ་རང་ཟེར་ཁན་ཙོགས་ཨང་གུར་ཟེར་ཙོགས། ཏེ་ཙོགས་མང་པོ་ཞིག་ང་ཏང་ཏེ་ནེ་དག་ས་ཨི་ང་ཏང་ཤམ་ལྗོངས་སི་ནང་ང་ཏང་ཆགས་སེ་ཡོད་དེ་ནོག། ཏེ་ཡང་ཉེ་ཞ་དག་མ་ཅིག་གི་ནང་ཏེ་ནེ་ཉེ་རང་ཞུ་ཁན་ནང་བཞིན་ང་ཏང་གཞན་ཨོར་ག་ནིག་གི་ཀ་རྒྱུ་རེ་ཅིག་ནེ་ཉམ་པོ་ཏེ་ནེ་ཧ་ལམ་ལོ་གཅིག་གཉིས་ཉེ་ཞ་སྐལ་ལ་བར་དོ་འབྱུང་ཀྱག་ཧ་ལ། སོང་པ་ཏེ་ཙོགས་ང་ཏང་ཏེ་ནེ་ཆགས་ས་མཐོང་བ་ཅིག་ནེ་ཉམ་པོ་ཀ་ཟུག་ཞིག་སྐྱིད་པེག་ཚོར་ལེ། ཉེ་ཞ་གཞན་ཏེ་གུན་ང་ཏང་རྒྱ་གར་ནང་ང་ཏང་གཞན་ང་ལ་ཁྱོང་ཡོད་ཀྱག། སོང་པ་ང་ཏང་བསམ་པའི་ནང་མེད་ཀྱག། ང་ཏང་ཨི་ཀ་ཨ་ལུ་བོ་ཁར་རང་ཆེན་ཅི་ཚང་མ་ང་ཏང་རང་ཨི་ཀ་ཐོན་སྐྱེད་ཆེན་ཟེར་ཁན་པོ་ཀ་ཟུག་ཞིག་མོལ་ལེ། མ་ཏེ་ན་ཐོག་པའི་ཀ་ཉེ་རང་ཡུལ་ལ་ད་ཉེ་རང་དོ་ནའང་ཡོད་འགྲོ། ང་ཅག་ད་ཐོ་རས་ཨ་ཟུག་ན་ཇུན་ཇུ་ལའི་ནང་ང་ཏང་ཏར་བུ་ཛ་ཏ་ཡ་སྐྱོད་ད་ནོག་ལེ། མ་ན་ཊེསཊ་ཁོ་རང་མ་ན་ས་ན་ན་མི་ཕ་རག་ཡོང་ཨ་ལེ། རྒྱ་གར་རེ་སང་ང་ཏི་མ་ན་ཨི་ནི་མ་ན་ཡོང་ཙ་ངར་མོ་ཞིམ་པོ་ཕན་པོ་ཟུག་སྤེ་ཕི་ཡ་ལེ། ཏེ་ནེ་ཙ་པིག་ཞིག་རེཊ་པོའང་ཙ་པིག་ཞིག་མང་པོ་མེད་ཀྱག་ལེ། ཅི་མོ་ 50 ཙོགས་ཤིག་ཙ་ཞིག་ཀུ་ས་རིག་ཆ་ནོག་ལེ། མ་གར་ཁེ་ན་ཟུག་སྤེ་ཕན་པོ་ཏེ་ན་ཁེ་ན་ནང་ན་མེ་ན་དང་མང་པོ་ཆ་ནོག། ད་ཅི་ཐོག་ཅིག་ན་ཏེ་ན་ཐོག་ན་ད་ཅུ་ལི་ན་ང་ཏང་ལེ་ཟླ་གཅིག་གཉིས་ཙོགས་ང་ཏང་ཁོ་མེ་ན་ཅོ་སེ་ཀ་དར་ཅོ་སེ་མེད་པ་ང་ཏང་གྲེཌ་ A B C ཟེར་ཅིག་ང་ཏང་ཟ་ད་ནོག། སོང་པ་སང་དག་ས་མ་ན་ཏེ་ན་ཁེ་ཐོ་རེ་ང་ཏང་བརྟག་དཔྱད་མཛད་ན་ཀ་ཏོ་ཏེ་སང་ཅུ་ལི་ན་མ་ན་ས་ན་ན་མི་ཕ་རག་ཀྱག་ལེ། ང་ཏང་ཨོར་ག་ནིག་ཡུ་ཡོད་ན་ཉམ་པོ་ང་ཏང་དོ་ང་ཏང་བརྟག་དཔྱད་མཛད་དགོས། བརྟག་དཔྱད་མཛད་དེ་ན་ནོག་མང་པོ་རྒྱུ་སང་ཡིན་ནོག་ལེ། ཏེ་ཕི་ཡ་ཏེ་ན་ཙོགས་ཤིག་ཀ་ས་ལེ། ཏེ་ནེ་ཀ་ཟུག་དག་ས་ང་ཏང་གོ་བ་སྐུ་མདུན་ནི་མ་ཞིབ་གསལ་ཉམ་པོ་མོལ་ལ་ཟེར། དང་པོ་རང་ང་ཏང་ལ་དྭགས་ཨོར་ག་ནིག་ང་ཏང་དང་པོ་རང་ང་ཏང་ཡུལ་ཁག་ཅིག་སོང་ཟེར་ཁན་བོ་ཀ་བོ་ཏེ་ནེ་ང་ཏང་ 2012 སི་ནང་ཏེ་ནེ་ཆ་ཚང་རིན་པོ་ཆེ་ང་ཏང་ཕྱག་བཟང་པོ་ན་ཏེ་ནེ་ཁོང་ངི་གོ་ཟུག་རྟེན་འབྲེལ་ལང་མཛད་ཞུས་ཏེ་ཁོང་ངི་ཞུ་རག་པིན། བདེན་པའི་ནང་ཏེ་ནེ་དང་པོ་ནོག་ལ་དྭགས་པོ་ང་ཏང་ཨོར་ག་ནིག་ཅོ་ཅེས་སི་ཕི་ཡ་ཏེ་ནེ་ང་ཏང་གཞན་གཞུང་ངི་ང་ཏང་གཞུང་ངི་གོར་མེན་ཊ་དང་ཏེ་ནེ་ཏེ་འོ་མེན་པ་ང་ཏང་ལ་དྭགས་གཞུང་མངའ་སྡེ་ཚང་མས་ང་ཏང་འབད་བརྩོན་ནི་ནོག། ལ་དྭགས་རང་སྐྱོང་ཚོགས་པ་ཏེ་ནེ་ང་ཏང་ལེ་ང་ཏང་འབད་བརྩོན་ནི་ནོག། ཏེ་ནེ་ལ་དྭགས་པོ་ང་ཏང་ཨོར་ག་ནིག་ལ་དྭགས་ཤིག་ཅོ་ཅེས་སི་སོང་པ་ཏེ་བོ་ན་ང་ཏང་དག་མ་ཅིག་ཙོགས་ང་ཏང་ཡུལ་ཁག་གུན་ཏེ་ནེ་ང་ཏང་སྤེ་བོར་ཅེས་སི་ང་ཏང་ཡུལ་ཅིག་ཨིན་ནོག། ཏེ་ནེ་ཡང་ཀ་ཟུག་ཏེ་ནེ་ཁོང་མོལ་ཁན་ནང་བཞིན་ཏེ་ནེ་ཞུ་ཡིག་ཕུལ་དུག། ཏེ་ནེ་ང་ཏང་རང་སྐྱོང་ཚོགས་པའི་སྡེ་དཔོན་ཨིན། ཏེ་ནེ་ཏེ་ན་ཙོགས་ལ་ང་ཏང་གཞུང་སའི་གྲ་སྒྲིག་པ་ཨིན། ཁོང་ང་ཏེ་ནེ་ཀ་ཟུག་ང་ཏང་གཞན་ཉན་ན་ཏེ་ནེ་ལེ་ཁྲོམ་སི་ནང་ཏེ་ནེ་ཁོང་ངི་ང་ཏང་མིན་ཀ་ནེ་ཏེ་ནེ་ང་ཏང་ཙམ་ཞིག་ང་ཏང་ཐོན་སྐྱེད་མཛད་ཁན་ནི་ཁོང་ནི་ཏེ་ནེ་ཅུ་ལི་ཕ་ཏིང་ང་ཏང་ཚོད་མ་གུན་ནི་ཏེ་འོན་ང་ཏང་མི་ཚུགས་པའི་ང་ཏང་བཙོང་ཅེས་སི་མིང་ན་ཏེ་ནེ་ང་ཏང་ཨི་མར་ཀེ་ཊིང་ཆ་ཅེས་སི་མིང་ན་མུ་ནི་སི་པལ་ཀོ་མི་ཊི་ང་ཏང་ཏེ་ནེ་ང་ཏང་ཧ་ཊི་མང་པོ་ཞིག་ཡོད་དེ་ནོག་ཧ་ལ་ལེ། ང་ཏང་ཚོང་ཁང་མང་པོ་ཞིག་ཡོད་དེ་ནོག། ཏེ་གུན་ཙོགས་ཅིག་གིས་ཤིག་སལ་ན་ཏེ་ནེ་མ་དྲག་པོ་ཙོགས་ཆ་ཅེས་དུག། ཁོང་ང་ཏེ་ནེ་མ་ཕན་པོ་ཆ་ཅེས་དུག་ཟེར་ཏེ་ཁོང་མོལ་ལ་རག་པིན། ཏེ་ནེ་ང་ཨིན་ནའང་རེ་བ་ཅོ་ཡོང་ཅེས་ཅན་ནི་ཏུས་སི་ན་ཏེ་ནེ་ང་ཏང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་སྐུ་མདུན་ནི་ཀ་ལྟ་རྟོག་མཛད་དིན་ཀ་ས་ལེ། མ་ཏེ་རྩ་སྤོས་ལ་ཕིང་ཆ་ལ། ཀ་ས་རྩ་སྤོས་ལ། རྩ་སྤོས་དང་བ་ཡ་ལེ། ཨ་བི་ལེ། ཨོ་བུར་མོ་བཏང་སེ་ཏ་ར་བཏང་སེ་ཏ་ཆང་བང་བཏང་སེ་ལོ་མ་བཏང་སེ། འདི་ཡང་ཀམ་པོ་སི་ལུག་ཅོ་ཅོ་ལེ། ཨ་ཅག་ངེ་ཞེ་ཟ་ཏེ་ད་ལེ། ཀ་ས། ང་ཅག་ཅོ་ལེ་ཅོ་ལེ། ཀ་ས། འདི་ཡང་བདེ་མོ་ཆེ་ནོག་པ་ཡ་ལེ། དག་ས་ཕིང་སིན་ཙོ་ཡ་ལེ། ཀ་ས། ད་ལོ་གཉིས་སི་ལོ་གཉིས་བོར་ན་ཁྲིག་ཆེ་ནོག་ཡ་ལེ། ཀ་ས། ལོ་གཉིས་སི་སྟིང་ན་ཕིང་སེ་ཞིང་ང་བཏང་ནང་ཡ་ཚ་ལ་བཏང་ནང་བདེ་མོ་ཆེ་ནོག་པ་ལེ། ཀ་ས། ཅུ་ལི་ཡ་བཏང་ནང་དོ་དེ་ནོག་ཅི་ཚང་མ་དོ་དེ་ནོག་པ་ལེ། ཀ་ས། ཀ་ས། ཏེ་ནེ་དག་མ་ཅིག་གི་ང་ཞ་ཉམ་པོ་དག་ས་ཡང་ཨ་མ་ཚོགས་པ་ཞུ་ནང་ཡ་ཏེ་ནེ་ང་ཏང་ཨི་ཀ་ཆི་མི་རྒན་རྒོན་ཞུ་ནང་ཏེ་ནེ་ཁོང་ང་ཏང་ཏེ་ནེ་ཨི་ཀ་ཨ་ནེ་ལེ་ཉིས་ན་ཐུས་ཏེ་ཡོད་ལེ། ཏེ་ནེ་ཁོང་ཨི་ཀ་ན་ཏྲི་ཅེས་སི་བརྩོན་འགྲུས་ཅོ་ཨིན། དག་མ་ཅིག་པོ་ང་ཏང་ཨོར་ག་ནིག་ཨིན་ནོག་ཟེར་དུག་ཧ་ལ་ལེ། ཀ་ན་ཏེ་ནེ་ང་ཏང་གཞན་ཚོད་མ་འོད་མ་གུན་ཡང་མ་ན་ཅང་མ་འདྲེས་ས་ཡོད་ཁན་ང་ཏང་ཏེ་མཛོས་མ་ལུད་ཙོགས་ཏེ་ཟུག་མ་འདྲེས་ས་ང་ཏང་ཨི་ཚང་མ་ཟ་ཏེ་ནོག་ཟེར་དུག་ཧ་ལ་ལེ། སོང་པ་ངེ་ཞེ་མང་ཁྱའོ་ཀའོ་ཐོན་ཁན་ཟ་ཏེ་ཏེ་ནེ་ཡང་ཀ་བོའི་ཀ་ནེ་ངེ་ཞ་ཡོང་སྒོ་སྤེལ་ལེན་ཡོད་ཏེ་བོའི་སྐོར་ལ་ཙིག་ཞིག་མོལ་ན། ད་ང་ཅ་དག་ས་ཏར་བུ་ཟ་མང་ཁྱ་ཏར་བུ་ཟ་ཏ་བེ་ནོག་ཡ་ལེ། ཀ་ས། ཏར་བུ་ཟེ་ཀ་ན་ཡོང་སྒོ་འགྲིག་ཙམ་ཡོང་ནོག་ལེ། ད་གོ་བི་ཟེར་བ་ཙོགས་ཕུལ་གོ་བི་ཅི་ཚང་མ་ཏབ་སིན་ཙོགས་ལེ། ཀ་ས། ཏེ་ནེ་ཏར་བུ་ཟ་བོ་ང་ཏང་དག་མ་ཅིག་ག་ཏེ་ནེ་མ་མིང་ཅན་ཐིར་བ་ལ་ལེ། ཀ་ས། ཏར་བུ་ཟ་བོ་མ་ན་མངར་མོ་ནང་ཞིམ་པོ་ཡོང་ནོག་ཟེར་དུག་ཧ་ལ་ལེ། སོང་པ་ཏེ་བོ་ཨོར་ག་ནིག་ཨིན་ཀྱག་ཧ་ལ་ལེ། ཀ་ས་ཨིན་ཙོགས། ཨ་ད་ང་ཅ་ཨོར་ག་ནིག་ཅོ་སེ་ཡང་ཡང་ཡུལ་ཏག་པ་ཚང་ང་ཅི་ཡུལ་ན་མ་ན་ཁེ་མོ་བ་སེ་ཚོང་པང་འགྲིག་ཆ་ཐོབ་པ་ནོག་ལེ་ཡ་རིན་པ། ཀ་ས། ནེ་ཨོར་ག་ནིག་སོང་སེ་ཡང་ཚག་པ་ཚང་མ་ན་ཉིས་ལྡབ་སུམ་ལྡབ་ཞིམ་པོ་ཡོང་འདུག་ལེ་ཡ། ང་ཅ་འོ་ཟུག་ཅོ་སེ་ལོ་ཨོར་ག་ནིག་ཅོ་སེ་ལོ་ 12 ཙམ་ཅིག་སོང་ལེ་ཡ། ང་ཅ་མ་ཚག་པ་ཨོ་ར་ཏ་བེ་ལེ་ཡ། ཏར་བུ་ཟ་ཏ་བེ་ཏ་ཡ། ཊ་མ་ཊར་ཕུལ་གོ་བི་ཚོད་མ་དེ་ཟུག་ཅོ་སེ་ཡ་ང་ཅ་མ་ཚག་པ་ཡ་ཁོ་རིག་ཆེན་ལེ་ཡ། ཀ་ས་ལེ། དག་ས་ད་ང་ཏང་གི་རིན་ཧའུ་སི་ན་བཞུགས་ཏེ་ནོག་ཧ་ལ་ལེ། སོང་པ་ཡར་དགུན་ལ་ང་ཏང་ཡང་ང་ཏང་ཕི་ལོག་ག་ང་ཏང་ཏབ་ཡོད་ཀྱག་ཧ་ལ་ལེ། སོང་པ་དག་ས་ངེ་ཞེ་སྟོན་ཐོག་ཏབ་ཅེས་ང་ཏང་གཞན་ང་ཏང་འགོ་འཛུགས་སོང་སྟེ་ཨིན་ཅེ་དུག་ཧ་ལ་ལེ། ཏེ་ནེ་ཅུ་ལི་མེན་ཏོག་གང་བར་དུག་ཧ་ལ་ལེ། སོང་པ་ཅུ་ལི་མེན་ཏོག་གི་དགའ་སྟོན་ནང་ང་ཏང་རྩི་ཡ་ཟ་ཅེས་ཨིན་ན་ཅི་དུག་ཧ་ལ་ལེ། ངེ་ཞེ་ཡོད་ན་ནང་ལ་རྩི་ཡ་ཟ་ཅེས་ཨིན་ན་ལེ། ཏེ་ནེ་ཡང་ང་ཏང་ཨི་ཀ་ང་ཏང་ཡང་ཨ་བི་ལེ་བཞུགས་ཏེ་དུག། ཨ་བི་ལེ་མ་ང་ཏང་ཡང་ཆི་མི་བཞུགས་ཏེ་ཨིན་ཅེ་དུག། སོང་པ་ སྔུན་མའི་ང་ཏ་དག་མ་ཅིག་ནེ་དག་ས་དག་མ་ཅིག་ན་ཉེ་རང་འགྱུར་ཅེས་མཐོང་དོ་ལེ། ད་སྔན་མེ་ནི་མ་ན་དེ་མི་སག་དྲང་པོ་ལྷོད་ལྷོད་འགྲིག་འདུག། དག་ས་ནི་ཡར་རྒྱས་མ་ན་མང་པོ་ཡོང་སེ་སྔན་མ་ན་མ་ན་ཅང་འདུག་སག་དར་བུ་ཟ་ཟེར་ཅ་ཚོད་མ་ཚོང་ཅ་ཕ་ཏིང་ཚོང་ཅ་ཟེར་ཅ་ཅང་ཡོང་མ་མི་འདུག་ལེ་ཡ། དག་ས་མ་ན་པུ་ར་ཕ་ཏིང་ང་གྱུར་རེ་ཕ་ཏིང་ང་རིན་འགྲིག་ཅ་ཐོབ་བེ་ནོག་འོ་དོ་སག་ད་མ་ཚོགས་པ་མ་གུ་རུབ་ཅོ་སེ་ད་པེ་ནེ་རྐང་པ་ཁྱེར་ཅ་ད་འོ་རོ་དར་བུ་ཟ་བཏབ་སེ་ད་ལོ་མང་པོ་སོང་ལེ་ང་ཅ། ད་མ་ན་རི་ནང་འགྲིག་ཅ་ཐོབ་བེ་ནོག་ལེ་ཡ། ཡང་ས་བ་སག་ཡང་ས་མ་ན་ད་ཕམ་ཚོང་ཐོག་རེ་བཏང་སེ་ན་ཆེ་ནོག་ང་ཅ་མ་ན་འགྲིག་ཅ་ཐོབ་བེ་ནོག་ལེ། ཨི་ཀ་སྟར་གང་ང་ཏང་མི་ནེ་ནོག་ལེ། སྟར་གང་ད་མི་ནེ་ནོག་ལེ། ཀ་ས། ཇན་མེ་ཡུལ་ལི་ཨ་མ་སག་ད་འོ་ཟུག་ཅོ་སེ་ཨོར་ག་ནིག་ཅོ་སེ་ལུད་མ་བཏང་བ་ཁ་ཆུ་ལི་ལུད་མ་བཏང་བ་ཚོད་མ་ལུད་མ་བཏང་བ་ང་ཏི་ལུད་ཅོ་སེ་དེ་ཡང་ཀམ་པོས་ཅོ་སེ་དོ་ཅོ་སེ་བཏང་སེ་ཁོ་ཅོ་ནང་འགྲིག་ཅ་འདུག་ང་ཅ་ཟེར་རེད་ལེ་ཡ་ཚང་མ། སོང་པ་ང་ཏང་ལུད་དེ་ཛོས་མ་ལུད་མ་བཀོལ་ལ་ང་ཏང་སྟོན་ཐོག་ཀུན་རྒྱལ་ལ་ཡོང་འདུག་ཧ་ལ་ལེ། ཡོང་རྒྱལ་ལ་གོ་མ་གོ་མ་མ་འདུག་སྟིང་སྟིང་ན་ཤན་མེ་ཀ་འོ་ཞིམ་པོ་ཆེ་ནུག་ལེ། ད་ཊ་མ་ཊར་ཞིམ་པོ་ཆེ་ནུག་ལེ། དར་བུ་ཟ་དོ་དེ་ནུག་ཕུལ་གོ་བི་ཅི་ཚང་མ་ཟིན་ནུག་པ་ལེ། ཀ་ས་ལེ། ཐུགས་རྗེ་ཆེ་ལེ། ངེ་ཅག་གཉིས་ཀ་དེ་ནེ་ང་ཅག་མཉམ་པོ་ཐུགས་རྗེ་དང་ངེ་ཅག་གཉིས་ཀ་ལ་ཐུགས་རྗེ་ཆེ་ལེ། ཀ་ས་ལེ། ཡ་ཇུ་ལེ། དེ་ནེ་ཀ་ཟུག་ངེ་ཅག་ཚང་མས་ས་ན་ཟད་ཉན་ན་ཟད་གཟིགས་ས་ཟད། དེ་ནེ་ཀ་ཟུག་གུ་དག་མ་ཅིག་གི་དེ་ནེ་ང་ཏང་ཡུལ་ཁག་པོ་ཁྱེར་ཏེ་ན་ང་ཏང་ལ་དྭགས་སི་ན་དང་པོ་རང་ང་ཏང་ཨོར་ག་ནིག་ཡུལ་ཁག་ཅིག་དོ་དེ་ཨིན་ཟེར་ཏེ་ཀའོ་ང་ཏང་2017་གི་ན་ལྡན་ཁན་ཨིན་ཞུ་རག་པིན། ཨིན་ནང་དེ་ནེ་ཧ་ལམ་ལོ་12་13་སོང་ཞུ་རག། དེ་ནེ་ཀ་བོ་ང་ཏང་ཁྱེར་ཏེ་ན་དེ་ནེ་སྐྱབས་མགོན་ཆེ་ཚང་རིན་པོ་ཆེ་ཕྱག་བཟང་པོ་ན་དེ་ནེ་ང་ཏང་ཀ་ཟུག་རྟེན་འབྲེལ་མཛད་པིན་ཟེར་ཏེ་ཞུ་རག་པིན། དེ་ནེ་ཀ་ཟུག་ཁྱེར་ཏེ་ན་དེ་ནེ་ཨི་ཀ་ཡང་ང་ཏང་ཅི་རིགས་མི་ནེ་ཟེར་ཁན་པོ་དེ་ནེ་ང་ཏང་ཨིན་ན་ང་ཏང་དག་མ་ཅིག་གི་ང་ཏང་འགོ་པ་སྐུ་མདུན་དེ་ན་ཙོགས་ལ་དེ་ནེ་དག་མ་ཅིག་གི་ཨ་མ་ཚོགས་པའི་ང་ཏང་ཡང་ཨ་ནེ་ལེ་ནང་དེ་ནེ་ང་ཏང་ཨ་བི་ལེ་ཞིག་བཞུགས་ཏེ་འདུག་པིན། ཁོང་ཡང་ཞིབ་གསལ་མོལ་ལ་མཛད། དེ་ནེ་དེ་ཡང་ནང་དེ་ནེ་ཀ་ཟུག་ང་ཏང་ཨི་ཀ་ཟ་གོན་པོ་ཁྱེར་ཏེ་ན་ང་ཏང་དག་མ་ཅིག་གི་ན་མ་མང་པོ་ཞིག་ང་ཏང་ཐོན་སྐྱེད་མཛད་དེ་ཞུ་རག། དེ་ནེ་དེ་ཀ་ན་ཡོང་སྒོའང་མང་པོ་ཞིག་ང་ཏང་ཨ་མ་གུན་ནི་སྤེལ་ལེ་ཞུ་རག་ཧ་ལ་ལེ། ཡོང་སྒོ་སྤེལ་ཅེས་པོ་མང་པོ་ཆ་རུག་ཟེར་ཁན་པོ་དེ་ནེ་ཁོང་མོལ་ལ་རག་པིན། དེ་ན་ན་ཙོགས་ལ་དེ་ནེ་ཀ་ཟུག་ཡང་ཁྱེར་ཏེ་ན་དེ་ནེ་ཡོང་ཅེས་ཅན་ནི་ང་ཏང་ཏ་རིག་གི་15འི་ཞག་ག་དེ་ནེ་ང་ཏང་ཡང་ན་ཐོ་རེ་ནངས་ལ་ཁྱེར་ཏེ་ན་ང་ཏང་དེ་ནེ་ཨི་ཀ་དག་མ་ཅིག་གི་ན་ང་ཏང་ཅུ་ལི་མེན་ཏོག་དགའ་སྟོན་པོ་ཁྱེར་ཏེ་ན་ང་ཏང་ཆ་ཅེས་ཨིན་ཟེར་ཁན་པོ་ཞུ་བ་ཕུལ་འདུག། དེ་ནེ་ཡང་ངེ་ཅག་སུ་ཞིག་ཅུ་ལི་མེན་ཏོག་དགའ་སྟོན་ནི་ན་ཐུགས་ཤེས་སི་འདོད་པ་ཡོད་ན་ངེ་ཅག་དག་མ་ཅིག་ག་དེ་ནེ་ཨིན་ན་ང་དེ་ནེ་དག་མ་ཅིག་གི་དེ་ནེ་ང་ཏང་ཀའོ་ང་ཏང་དང་པོ་རང་དེ་ནེ་ང་ཏང་ཨོར་ག་ནིག་ང་ཏང་ཡུལ་ཁག་ཅིག་ཨིན་པིན། དེ་ཐོག་པའི་ཀ་ང་ངེ་ཅག་དང་ལ་དེ་ནེ་ཨབ་ཌེཊ་ཅིག་ཁུར་ཏེ་མཇལ་པིན། ང་རེ་བ་རག་ངེ་ཅག་དེ་ནེ་སྒྲིག་རིམ་པོ་མ་བདེ་མོ་ན་རྒྱས་པ་གཟིགས་སེ་འགྲོ་ཨིན་ན་ཙོགས་སྒྲིག་རིམ་ཁུར་ཏེ་ཡང་སྐྱར་ངེ་ཅག་ཚང་མའི་ལྡན་ལ་མཇལ་ཨིན། ང་མོ་ཧམ་མད་ཧུ་སེན་ལ་དགོངས་པ་སལ་ལ་མཛད། ཡང་གཟིགས་སེ་འཇུག་ས་མཛད། ལ་དྭགས་ཨེགས་པྲེས། ཇུ་ལེ། ཝ་ས་ལམ།